लद्दाख के लोक गीतों यानी फोक सॉन्ग्स को एक बार फिर यूटी की नौजवान नस्ल बेहद पसंद कर रही है। दिशंगस बैंड, जो कि लद्दाख की रिवायती लोक मौसीकी के तहफ़्फ़ुज़ और बहाली के लिए काम करता है, लोगों की तवज्जो का मरकज़ बन गया है। लद्दाखी में the का मतलब है आवाज़ और शंगस का मतलब ताकत या तवानाई। न्यूज़ 18 J&K Ladakh Himachal के लॉन्चिंग के मौके पर बैंड ने मशहूर जिम्बोलंग लॉ परफॉर्म किया। ཏེ་ནེ་སྒྲ་ཤུགས་བེན་བོ་ང་ཏང་ཀོ་བིཌ་ཏེ་དུས་ལ་ཏེ་ནེ་ཇན་ཝ་རི་29th 2021 ནེ་ན་ཧ་ལ་ལོ་གཅིག་སོང་སྟེ་ནོག། ཏེ་ནེ་ང་ཏང་ཏེ་ཟ་ནེ་ནད་ཡམས་ཡོངས་ཏེ་མ་ནེ་མི་ཚང་མ་ན་དུག་སྟེ་མ་གཟུགས་པོ་དཀའ་ངལ་ཅན་ཅིག་ཡོད་པིན། ཏེ་ནེ་ཏེའི་སྟིང་ནེ་ང་ཡ་ཚང་ཀ་མཉམ་པོ་འཛོམས་ཏེ་ཏེ་ནེ་ང་ཡ་གླུ་བཏང་ཅེས་སི་བསམ་པ་ཡོངས། ཏེ་ནེ་ཏེ་ན་གླུ་བཏང་སྐབས་ལ་ཏེ་ནེ་ཕེས་ཊི་ཝལ་ཁ་ཅིག་སོང་ལ་དྭགས་ལ་ཝིན་ཊར་ཀོན་ཀླེབ་ཞུས་ནང་། ཏེ་ནེ་ཏེ་ཀོན་ཀླེབ་བི་སྐབས་ལ་ང་ཡ་རི་ཀོར་ཌིང་ཅོ་ཅེས་གླུ་རི་ཀོར་ཌིང་ཅོ་ཅེས་མང་པོ་ཐོབ། ཏེ་ནེ་ཏེ་ཟ་ནེ་ང་ཏང་སེཀ་རེ་ཊ་རི་བཞུགས་ཏེ་ཡོད་པིན། ང་ཏང་ཀ་བསམ་འཕེལ་བཞུགས་ཏེ་ཡོད་པིན། ཏེ་ནེ་ཁོང་ངི་ང་ཡ་མ་ཧྲན་ཏེ་རོགས་མཛད་དེ་ཁོང་ངི་སཔོར་ཊ་ཅོས་ཏེ་ཏེ་ནེ་ཁོང་ངི་ང་ཡ་མིའུ་ཟིག་ཅིག་ཉེ་ཞའི་ཕྱོགས་ནེ་ཡང་གླུ་ཅིག་ཅོས་ཟེར་པ་སང་ཏེ་ནེ་སྟིང་མཇུག་པེ་ཀ་ང་ཡ་ཚང་གི་ཡང་གླུ་ཅོས་པ་སང་ཏེ་ནེ་ཏེ་གླུ་བོ་ཤིང་གཞོག་རྩིག་པ་ཟེར་ནང་ཏེ་ནེ་ང་ཏང་མེ་བཀྲ་ཤིས་རབ་རྒྱས་སི་རིག་ཀ་ནེ་གླུ་ཞིག་ཨིན་པིན་ན་ལ་ལེ། ཏེ་ནེ་ཏེ་གླུ་བོ་ང་ཡ་ཅོས་ཏེ་ནེ་མཉམ་པོ་ལེ་ཏ་ཕུར་དགོན་གླུ་ང་ཏང་ལ་དྭགས་སི་གླུ་ཅིག་མ་རྙིང་པ་ཞིག་ཨིན་ནོག། ཏེ་ནེ་ཏེ་ཀ་ང་ཡ་རང་གླུ་ཙ་པིག་ཞིག་རྩོམས་ཏེ་ཐུད་དེ་ཏེ་ནེ་ང་ཏང་ལ་དྭགས་སི་ཕིའུ་ཞན་ཅིག་ཅོས་པིན། ཏེ་ཟུག་ག་འགོ་འཛུགས་ཆ་ཁན་ཅིག། ཕོག་སོང་མ་ལ་ང་ཏི་གཞུང་ལུགས་ཧ་ལ་ལེ། གཞུང་ལུགས་ང་ཞེ་ཁ་ཅིག་ཁ་ཅིག་ཁ་ཅིག་ད་ཅི་ང་ཅིག་ཉིས་ཤིག་ང་ཞེ་བརྩོན་འགྲུས་ཅོས་པིན་གྱི་གཞུང་ལུགས་ཁྱེར་ཏེ་ན་ང་ད་ཙ་པིག་ཞིག་ཡང་མོ་ཌརན་ཨིན་སི་ཊུ་མེནཊ་གུན་ང་ཞེ་བཀོལ་ཏེ་སོང་ལེ། མོ་ཌརན་ཨིན་སི་ཊུ་མེནཊ་བཀོལ་ཏེ་ཏེ་ནེ་ཡང་གཞུང་ལུགས་ཁ་ཅིག་ང་ད་ཡོང་ཅེས་ནེ་ཕྲུ་གུ་ཡང་མེད་ན་དང་དེ་རིང་ཕྲུ་གུ་ཇ་ཝན་གུན་ལ་ཙེག་ཞིག་བདེ་མོ་ཚོར་ན་བསམ་སེ་ཙེག་ཞིག་སོ་སེག་ཅོ་ཅེས་ང་ཞེ་བརྩོན་འགྲུས་ཨིན་ཡ་ལེ། ཏེ་ནེ་ཡང་ང་ཞེ་གཞུང་ལུགས་མ་མང་པོ་ད་ང་ཞེ་ཙུག་ལག་པ་མ་བཏང་ཡོད། ཏེ་ནེ་ང་མི་གཞུང་ལུགས་ང་ད་བདེ་མོ་ནོག་ཏེ་ང་ཏེ་ན་ཟུག་ཅབ། ཕོ་ཀས་མ་ཕོ་ཀས་ཟེར་ན་ང་ཡ་ཏེ་ན་ང་ཡ་ལ་དྭགས་སི་ང་ཏང་ར་ང་མི་གླུ་གུན་ང་ཡ་པི་རི་ཛར་ཝེ་ཤན་ཅོ་ཅེས་སི་བརྩོན་འགྲུས་ཅོས་ཏེ་ཡ་ལེ། ང་ཡ་ང་ལ་ཕ་ལ་ཏེ་ན་ང་ཡ་ཅོ་ཨིན་འདུག་ཅེས་ཨིན་ལེ་གོ་ཡང་ཏེ་ཏེའོ་མན་པ་ང་ཡ་སོ་མ་སོ་མ་གླུ་ཅོ་ཅེས་སི་ང་ཡ་པུ་ར་ཟུག་ཡོད་ཡ་ལེ། བསམ་པས་ན་ཏེ་ནེ་ཏེ་ན་ཁུར་ཏེ་འགྲུལ་ཏེ་ལེ་བ་ཀི་ངེ་ཅག་ཞིག་སེ་ནོག་ལེ། ང་ཡ་ཅི་ཅི་ཅོ་ཨིན་ཡོད་དག་ས་ཚུ་བས་ཅི་ཅི་ཅོ་ཨིན་ཡོད་མ་སམ་ན་ཟེར།